ትታተለ ዲበ ህሌኩም ሰላማትና ቃድር ትከበቶ ሓይሳም ወሓይሳት መተቅብላትና ምን እሊ እንዴ አትሌነ አክባር ለሰዓት እግል ንቀድም እግልኩም ቱ። ከሰልፍ ለዐባይ ርእሱ። 8 ማርስ እብ ደረጀት አቅሊም ጋሽ ባርካ ወዐንሰበ ዲብ ዮም 5 ማርስ እብ ነያረት ዘከረት። መክተብ ዓም ኦዲተር ዲብ አስመረ ምስል ዐማይሉ እጅትማዕ ወዳ። ፈርዕ ምህሮ አቅሊም ግብለት በሐር ቀያሕ ብቅዕ ምህሮ እግል ልትወቀል እብ ሕበር እግል ልትከደም ክምሰል አትሐዘ ሸርሐ። ኢራን ስያዳታ እግል ተአድምን ምን ድፋዕ ዲብ ህጁም እግል ትትዐደ ክምሰልቱ አትአመረት። ሕኩመት ማውሪሸት እብ ቃድየት ጀዛይር ቻጎስ ዲብ ብሪጣንያ ምስዳር ቃኑንየት እግል ትትነሳእ ክም ተሐበረት። ወአሜሪካ ወቬኔዙዌላ ናይ ዲፕሎማስየት ወእቅትሳድ ዕላቃተን እግል ለአተርዳ ካድማ። አዜ ህዬ ዲብ ተፋሲል አክባር ንትዐዴ። 8 ማርስ እድንያይት አምዕል አዋልድ አንሳት ሰዋልፍና ገለብና እባ ትብል ስቅራት እብ ደረጀት አቅሊም ጋሽ ባርካ ወአቅሊም ዐንሰበ ዲብ ዮም 5 ማርስ እብ ነያረት ዘከረት። ተፋሲል ናይ እሊ ከበር መንሱር ዑስማን እግል ትቀድሙ እግልናቱ። እብ ደረጀት አቅሊም ጋሽ በርካ ዲብ መገሎት ለገብአ እብ አሴራር ወዕፈፈን ለትነየረ በርናምጅ መስኡለት መሕበር አንሳት አቅሊም ጋሽ በርካ አሰይዳ ይሕደገ ዮሐንስ ከሊመት መሕበር ቀድመት ህሌት መስኡሊን አፍራዐት መሕበር ወጠን ሸባብ ወደረሳ ወመሕበር ኮንፈደራልየት ሸቃለ ህዬ ሴድያይት ከሊመት አስመዐው። ሓክም አቅሊም ሰፊር መሕሙድ ዐሊ ሕሩይ እብ ጀህቱ 8 ማርስ ለእብ ፈራሰት ወመትሰባል ለትአከደት ዐውቴ እንዴ ተሐፈዘት፣ አንሳት ዲብ መጃላት እቅትሳድ፣ ስያሰት፣ እጅትማዕየት ወእዳረት መሻረከት ፋዝዐት ክም ተሀለ እግለን እግል ልግባእ ለገብእ ጅህድ ወፍገሪቱ፣ ጌማም ለገብእ ዲበ ወእብ ፍዕል ለተአከደ መሳዋት እንዴ ተሐሸመ ፈራሰት አንሳት ዲብ ሸባብ አጅያል እግል ልትዐዴ ቆል ለልትበየእ ዲበ መናሰበት ክም ተሸርሐ። እብ ደረጀት አቅሊም ዐንሰበ ዲብ መዲነት ከረን እትላ ገብአ ዒድ ህዬ፣ መስኡለት ፈርዕ መሕበር አንሳት አሰይደ አምነ ሐሰን ዲብ ለአስመዐተ ከሊመት፣ ተርጀመት 8 ማርስ እብ ዓመት ዲብ ኤረትርየ ህዬ ፍንቱይ እንዴ ሸርሐት፣ ምስጢር ቅወትና ሰዋልፍነ ሰበት ቱ፣ ዲብ አጅያል ሐዲስ እብ ዋጅብ እግል ልትዐዴ እብ ለሔሰ እግል ልትከደም አትፋቀደት። ለመናሰበት እብ ዕፈ ዓዳት ወፈን ጋምለት ዐለት። ክምሰልሁመ፣ እት ዮም 4 ወ5 ማርስ እግል ደረሰ ኩልየት ሐርስ ሐመልማሎ ቃኑን ወአንሳት እብላ ልብል አርእስ እብ ዔቅባይት ቃኑን አቅሊም ዐንሰበ ሻበት ሐበን ታደሰ ሰሚናር ገብእ እት ህላ፣ መስኡለት መሕበር አንሳት አቅሊም ሳዋ ወውቁላት መአሰሳት ተዕሊም አሰይደ አበራሽ ሀብታይ ህዬ፣ ዲብ መዲነት ከረን ሰዋልፍ መጅተማዕ ኤረትርያ ማለ ወዮም እብለ ልብል አርእስ እግል አንፋር ዴሽ ሰሚናር ወዴት። መክተብ ዓም ኦዲተር ዲብ ዮም 5 ማርስ እት አስመረ ምስል ዐማይሉ ናይ ኦዲት ናይ ሖል እጅትማዕ ወዳ። አዜመ ተፋሲል ናይ እሊ ከበር ምን ስሌማን ዑስማን ዐቤ ታብዕዉ። ኦዲተር ዓም አሰይድ ገብረእግዚኣብሄር ገብረ መድህን ዲብ ናይ ከርስ ንዛም መራቀበት ወናይ ከርስ ኦዲት፣ ጭመም ለትረከበ ኦዲት ማልየት፣ ገበይ አቅረቦት ሸርሕ ሕሳብ፣ ምግባይ መካትብ፣ ኩለን ውሕዳት ለጀምዕ እግል ልግባእ፣ ለተአትሐዘ ስዳይት እዳረት ሕሳብ፣ ዓም ጌማም ገበይ ጽብጠት ሕሳብ ወመምተለካት ወሜዛንየቱ፣ ሕሳብ መሻርዕ፣ ባቅዕ ፈዓልየት ኦዲት ክምሰልሁመ ረአይ ዲብ ኦዲት ለረከዘ ተቃሪር ፋይሕ ቀደመ። አሰይድ ገብረእግዚኣብሄር ዲብላ ቀደመዩ ሸርሕ፣ ዲብ ገሌ መአሰሳት ናይ ከርስ ኦዲት ምንመ ሀላ፣ ፍገሪት ለኢለሀይብ አው ለኢሸቀ ክምቱ፣ ዲብ ገሌመ ዲብ ምግባይ አካን ለተሐደደ ሌጠ ሰበት ቱ፣ ዲብ አፍረዓት አው አቃሊም ለለሀሌ ወራት ለራቅቡ ለአለቡ ክም ገብእ እንዴ ሐበረ፣ ገበይ ወራታት መአሰሳት እብ ዋጅብ መሓፈዘት እግል ልግበእ እግሉ ወነዋቅሱ አጊድ እግል ልትሓየስ፣ ሀለዮት ትሩድ ናይ ከርስ ኦዲት እግል ልትአከድ ክምሰል ወጅብ ሳደቀ ዲቡ። ዲብ ሰነት 2025 ዲብ 109 መአሰሳት ሕኩመት ኦዲት ክምሰል ገብአ፣ እሊ ህዬ ምስል ሰነት 2024 ዲብ ልትረኤ እብ 38 ምእታይት ዐቦት ክምሰል አምጽአ ለሐበረ ዓም ኦዲተር፣ ዲብ ጭመም ፍገሪት ኦዲት፣ ለኢተመ ሕሳባት፣ ለኢትጀመዐ እተይ፣ ለኢትደፈዐ ዴን፣ ክምሰልሁመ ፍገሪት ወድዕፍ እዳረት ወሙምተለካት ለከስስ እብ መሰል ለትቀደመ ሸርሕ ፋይሕ ሀባ። ለኢትጀመዐ እተይ እብለ ከስስ አሰይድ ገብረእግዚኣብሄር፣ ረሲት ለኢትበተከ ዲቡ እተይ፣ ዔማቱ እብ ዋጅብ ለኢልትሐበር እተይ፣ ታምም ወሳይቅ ለኢትጀሀዘ እግሉ እተይ፣ ዲብ ስጅል ግሩሽ እንደ ኢልትሰጀል ዲብ ባንከት ለልትከሬ ክምሰልሁመ፣ እብ ስሜት ፍላን እንደ ትበህለ ለልትፈረም ወሳይቅ እተይ፣ ገሌ ምንላ ለልትረአ ሕሳባት ክምቱ ሐበራ። ሙሻርከት እብ ጃቶም ዲብ ሸነኮት ሙምተለካት ለልትረኤ መትአኻር ሐል እግል ልግበእ እግሉ፣ ለልትነዘም ተእሂል ደረጀቱ ለዐቅበ እግል ልግበእ፣ ሓድረት ገበይ ዝቤ መራጅዐት እግል ልግበእ እግላ፣ ክምሰልሁመ ዲብ መአሰሳት ሕኩመት ለሀላ ሰኖታት ለአዶራ ወሳይቅ ሕሳባት እግል ልትሸነክ ለልብል አራእ ቀደመው። ፈሬዕ ምህሮ አቅሊም ግብለት በሐር ቀያሕ እግል ብቅዕ ምህሮ እብ ሕበር እግል ልትከደም ክምሰል ለአትሐዜ፣ ዲብ ዮም 2 ወ3 ማርስ ዲብ መዲነት ዐሰብ ዲበ ገብአ እጅትማዕ ትሸርሐ። ዲብለ ዲብ ስታት ፈዓልየት ሰነት 2026 ለሀድጋ እጅትማዕ መስኡሊን ለትፈናተያ መአሰሳት ሕኩመት ወጀብሀት፣ ሙደራእ ምዴርያት እተ ክምሰልሁመ ሙደራእ መዳርስ ወልጃን ዋልዴን ሻረከው። መስኡል ፈሬዕ እስታዝ ፍስሃዬ ክዳኔ ምን ረውዳት እስክ ካልኣይት ደረጀት 158 መአሰሰት ተዕሊም ክም ህለያ፣ መትመዳት ከደማት ተዕሊም እብ እዳራት ደዋይሕ ህዬ ዝያድ 87 ምእታይት ክምሰል ባጽሓ እንዴ ሸርሐ፣ ለተርፈ እግል ልብጻሕ ጅህድ ገብእ ክምሰል ሀለ አብርሃ። ተዕሊም እግል ሐቴ ጀህት ለልተረክ ወራት ክምሰል ኢኮን እንዴ ሐበረ፣ መሻረከት አንሳት ዲብ ምግባይት ወካልኣይት ደረጀት እግል ትትወቀል፣ ዲብለ ለገብአት አትፋዝዖት መዓወነት ናይ ክሎም ጀሃት ክምሰል ተአትሐዜመ አፍሀማ። እተ መናሰበት መስኡሊን ተዕሊም ምዴርያት ወውሕዳት ተቃሪሮም ቀደመው። መሻርከት እብ ጀሀቶም እግል ምደርሲን ድሩስ እግል ልትሀየብ ወመሓገዝ አክትበት እግል ልርሄ ትፋነው። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ዲበ ቀደመያ ከሊመት መከለሲ፣ ፈዛዐት ምጅተማዕ ዲብ ምህሮ እግል ትትወቀል እብ ሕበር እግል ልትከደም ክምሰል ወጅብ ሊከ ቀደመ። ደረሰ ዲብ አምዕላይት ሐረከቶም እብ ቀዋኒን ትራፊክ እግል ሊጊሰ ምን ዮም 25 ፌብርዋሪ እስክ ዮም 5 ማርስ ዲብ አቅሊም ምግብ ዲብለ ገብአ እግል ደረሰ ለአመመ መሓደራት ሊካት ቀደመት። ቃይድ ፖሊስ ትራፊክ አቅሊም ምግብ ሜጀር ሀብተ ገብሩ ዲብ መዲነት አስመረ ምስል ደረሰ መዳርስ ካልኣይት ደረጀት ደንበ ሰምበል፣ እምበህራ፣ ደንደን፣ ሰማእታት፣ በርካ ወበሐር ቀያሕ ዲበ ለወደው እጅትማዕ፣ አስባብ ወመሻክል ኪደት ቃኑን ትራፊክ ለከስስ ተውዴሕ ፋይሕ ሀባ። ዲብ መትነፍዖት ጽርግያ እብ ደረሰ ለትትርኤ ሀመለ ወኪደት ቃኑን እንዴ ዛክረ ህዬ፣ ለሐብረ ለሀባ ሜጀር ሀብቴ፣ ኢአምር ቃኑን ምን ረፌዕ መስኡልየት ሰበት ኢለአድሕን፣ ደረሰ አርወሐቶም ምን ብቆት ወመደረተ እግል ለአድሕኖ ፈሀሞም እንዴ ወቀለው፣ ዲብ ቃኑን ወአሻይር ትራፊክ እግል ሊጊሶ ክምሰል ቦም ፋና። እት አቅሊም ምግብ ምን ሰነት 2025 እበ ጀረያ 2592 ብቆት፣ 30 ነፈር ሞይቶ ዲብ ህለው፣ 660 ነቃስ ገሮብ ክምሰል ጀሬት ዲቦም፣ እት ማል ህዬ ዝያድ 16 ሚልዮን ናቅፋ ደማር ክምሰል አጅሬት ተአመራ። እብ ሰብ ዐጀላት ለትትርኤ ኪደት ቃኑን ትራፊክ እበ ከስስ ህዬ ዲብ ሀበየ ሐብሬ፣ እብ መጃምዕ ገይስ ዲብ ጽልመት እምበል መብርሀት መትሐራክ፣ መትገራባት ወብዕድ ዲብ አገር ደረሰ ለልትርኤ ህዬ ዲብ ምግብ ሻርዕ ህጅክ፣ ትልህያ ኮበሪት ክምሰልሁመ አሻይር አገር ወሴማፈሮ እብ ዋጅብ ኢመትነፍዖት ለከምክም ክምሰል ተ አፍሀማ። ሙደራእ መዳርስ እብ ጀሀቶም፣ ደረሰ ለልትሀየቦም መሓደራት እብ ዋጅብ እንዴ ፈሀመው፣ ሀደፍ ፖሊስ ትራፊክ እግል ለአክዶ መዓወነቶም እግል ልወቅሎ ትፋነው። ደረሰ ህዬ ለመሓደራት እብ ሰላም እግል ለአትቃብሎ ክምሰል ሰድዮም እንዴ ሐበረው፣ እብ ገበይ ትሉሊት እግል ልግበእ ትፋቀደው። ዲብ ምዴርየት ስነይ ዛሂረት ለኢልዐዴ ሕማማት እብ ፍንቱይ ሕማም ስከሪ፣ ጨቅጥ ደም ወሕማም ልብ እግል ትትከረዕ ወመራቀበት እግል ትግበእ ዲባ ጅህድ እግል ልግበእ አትፋቃድ ቀደማ። ዲብ እስብዳልየት ስነይ መስኡል ለኢልዐዴ ሕማማት ነርስ ዮናስ ተእከ፣ ዛሂረት ናይለ ሕማማት ዐቦት ተአመጽእ ክምሰል ህሌት እንዴ ሸርሐ፣ ዲበ ሐልፈት ሰነት 2000 ለአጸንሐ 500 ሐዲስ ከደማት ሕክምና ክምሰል ረክበው አትአመራ። አክረሾት፣ ኢለመድ ሐረከት ገሮብ ውቅል፣ ቅያስ ሲቶ ከምረት፣ ወለፍ ሰጃይር ወትንባክ ወመዐለባት መትረባሽ ዐቅል ምን አግደ አስባብ ክምሰልቱ ለሐበረ ነርስ ዮናስ፣ እብሊ ሕማማት እሊ ለልትረከቦ ጀሃት ምን መሻክል ለሕማም ወመሓለኪቱ እግል ልድሐኖ፣ ንዝምት መታብዐት ሕክምነ እግል ሊደው፣ ክምሰልሁመ እብ ሰብ ምህነት ለትትሀየቦም ጎማት ወአድውየት እብ ዋጅብ እግል ልንስኡ ተሐሰበ። ሕሩ ከደማት ሕክምና ወደዋ ክምሰል ገብእ እግሎም ሐቆ ለሐበረ ህዬ፣ መዋጥኒን እብ ዓመት ምን 4 ሰነት ወለዐል ለዐማሮም ህዬ ፍንቱይ ሓለት ዓፍየቶም እብ ገበይ ንዝምት እግል ልታብዖ ትፋነው። ነርስ ዮናስ ተከአ ዲብ ደንጎበ ሕማም ስከሪ፣ ጨቅጥ ደም ውቁል ወሕማም ልብ ለልሐሙ መዋጥኒን ደዋሆም እብ ዋጅብ እግል ልንስኦ፣ ሓለት ዓፍየቶም ህዬ እብ ገበይ ንዝምት እግል ልታብዖ፣ ክምሰልሁመ ሐረከት ገሮብ ወለትመሳኔት ሙረት እግል ልንስኦ መክረ። መትናፈዐት እብ ጀህቶም፣ ዲብለ እስብዳልየት እብ ሰብ ምህነት ለልትሀየቦም ጎማት ወደዋ ዓፍየቶም ዲብ ሰኔት ሓለት ክምሰል ህሌት ሐቆለ ሸርሐው፣ ዋጅበት መታብዐት ሓለት ዓፍየት ምነ መጽእ መሻክል ሰበት አድሕን መዋጥኒን እግል ልትናፍዖ እበ አትፋቀደው። ከሓይሳም ወሓይሳት መተቅብለትና አስክ እለ ለቀደምናሁ አክባር ቀበት ዐድ ቱ ለዐለ። ሐቆ እለ መትዐደይት ህዬ ዲብ አክባር ካርጅ እግል ንትዐዴ ቱ። ዲብ አክባር ካርጅ ህዬ፣ ኢራን ዐስከርያይ መቃወማት አሜሪካ ወእስራኤል ውሱክ ክምሰል ሀላ እንዴ ሐበረት፣ ስያደተ እግል ተአድምን ምን ድፋዕ ዲብ ህጁም እግል ትትዐዴ ክምሰል ተሐበረት። ለበርናምጅ እግል ልግባእ ኮራማሻር 4 ለሰመ መሳፈት ረያም እግል ልትፌተት ለቀድር ባሊስቲክ ሚሳይል ለብዲቡ አስልሐት ጥዉር ዲብ ንዛም ድፍዐ ክምሰል አቴትመ ተአመረት። እሊ ክእነ ዲብ እንቱ፣ ዲብ ኢራን ገብእ ለሀለ ዐመልያት ዐስከርየት ወኢራን ወድዩ ለህሌት በሊስ፣ ዲብ ሳብዕ አምዕሉ፣ አሜሪካ ሐድ 4 ሚልዮን ዶላር ለልትዋገም ከሳር መምተለካት ወእቅትሳድ ክምሰል ጀሬት ዲበ ተሐበረ። አሜሪካ ዲድ ኢራን ዲባ ትወድያ ለህሌት ዐመልየት ፋይሐት፣ ዲብ ክል አምዕል ሐድ 600 ሚልዮን ዶላር እግል ተአፍግር ቀስብት ክምሰል ህሌት ሰብ መቅደረት ዐስከርየት ለሐብሮ። ምስል እሊ እበ ገይስ ዲብ ኢራን ገብእ ለህሌት ዐመልየት እብ ጅንስ ወብዝሐ እግል ትውሰዕ ክምሰልቱ ካትብ ድፋዕ አሜሪካ ፒት ሄግሴት ዲብ ዮም 6 ማርስ ሐበራ። እብ ጀህት ብዕደት ርኢስ ዶናልድ ትራምፕ ዲብ ኢራን ገብእ ለሀለ ህጁማት ዘብጥ ክምሰል ሀለ እንዴ ሐበራ፣ ዴሽ አገር ነዲእ ክምሰል ኢለአትሐዘ ሐበራ። እትሊ ወቅት እሊ ኢራን እግል ትውረር ሕርያኑ ክምሰል ኢኮን ለሐበረ ርኢስ ትራምፕ፣ ዴሻ እግል ልንደእ በርናምጅ ክም አለቡ አፍሀመ። ርኢስ ትራምፕ ዴሽ ክምሰል ኢነድእ ለሐብር ለሀለ ወዚር ካርጅየት ኢራን ዐባስ ዒራቅጂ፣ ጀውለቱ ምን አሜሪካ ወእስራኤል እግል ልምጸእ ለቀድር ናይ አርድ ወህጁም እግል ትጋብህ ዱሊት ክምሰል ህሌት አትአመራ። ሕድ ዲበ ሸብህ ተጠውራት፣ ርኢስ ትራምፕ ሐዲስ ሜርሓይ ደያነት ኢራን እግል ልትሐሬ እብ ፈርድ እግል ልሻርክ ክምሰል ቀድር ወለሐዜመ ሻርሕ ሀላ። ሕኩመት ማውሪሸስ እብ ቀድየት ጀዛይር ቻጎስ ዲብ ብሪጣንያ ምስዳር ቃኑንየት እግል ትንሰእ ክምሰል ተሐበረት። ለሕኩመት እሊ ለሐበረት፣ ሕኩመት ብሪጣንያ ለዲብ ሐንቴ እዳረታ ለጸንሐየ ጀዛይር እግል ትብለስ ወድዩ ለዐለት እትፋቅ እግል ተአክድ ከድም ክምሰል ኢህሌት ሸክወት እንዴ ቀደመት ቱ። ብሪጣንያ ስትራቴጂያይት አሀምየት ለበን ጀዛይር ዲብ ማውሪሸስ እግል ትብለስ፣ ዲብ ሰነት 2024 ዲብ እትፋቅ ክምሰል በጽሐት ለልትአመር ቱ። ለእትፋቅ ብሪጣንያ ሕኩመት ማውሪሸስ እስክ 100 ሚልዮን ፓውንድ ዲብ ዳፌዕ ለጀዛይር እግል 79 ሰነት እግል ተአጅረን ለሳምሕ ታ። ምናተ ሕኩመት ብሪጣንያ ወራታት ፈዓልያት ለእትፋቅ ተአትአክሩ ክምሰል ህሌት፣ ሕኩመት ጀዚረት ማውሪሸስ ሸክወት ቀደመት። ብሪጣንያ ለጀዛይር እግል ትብለስ ለበጽሐቱ እትፋቅ እስትራቴጂያይ ከለጥ ክምሰል ዐላ፣ ርኢስ አሜሪካ ዶናልድ ትራምፕ ዲብ ሐልፋ አውርሐት ቅሩብ ሕቡር ክምሰል ዐላመ ልትአመር። አሜሪካ ወቬኔዙዌላ ናይ ዲፕሎማስየት ወእቅትሳድ ዕላቃተን እግል ለአስንያ ሻቅያ ክምሰል ህለያ አተፈቀያ። እሊ ለተሐበረ ናይ ዶሉ ርኢስ ቬኔዙዌላ ላታ ዴልሲ ሮድሪገር፣ ዲብ ዮም 5 ማርስ ምስል መዛቀት አሜሪካ ዲብ መዲነት ካራካስ ዲባ ገብአ ህድግ ቱ። ከም ክፋል ናይለ እትፋቅ፣ አሜሪካ መጃል ተዕዲን ቬኔዙዌላ እግል ትጠውር ናይ ቢልዮናት ዶላራት ክስአት ረአስማል ክም ወደ አትአመረት። ዲብለ ክስአት ረአስማል ለአሻቅያ ብዝሓት ሸሪካት ክምሰል ነድ ለሐበረት አሜሪካ፣ ለእትፋቅ እግል ክልኤ ለደውለት ለነፌዕ ክምሰልቱመ ሐበረት። አሜሪካ ዲብ ወሬሕ ጃንዋሪ ናይ እለ ሰነት ጎና ዲብ ቬኔዙዌላ እበ ወዴተ ዐመልያት ዐስከሪ፣ ርኢስ ኒኮላስ ማዱሮ እንደ ዐዝገት ዲብ ሐን መራቀበተ ኡቲቱ ክምሰል ህሌት ለልትአመር ዲብ ገብእ፣ ሀደፍ ናይለ ምስዳር አርዛቅ ቬኔዙዌላ እግል ትራቅብ ክምሰልቱ ወግም ሀላ። ዝያድ 300 ቢልዮን በርሚል ለልትዋገም ዕቁር ብትሮል ክምሰል ብዲበ ለልትአመር ቬንዙዌላ፣ እብ ጠቢዐታይ አርዛቅ ደረጀት እዲነ ዲብ አወላይት ደረጀት ለትትረከብ ደውለት ተ። ከሓይሳም ወሓይሳት መታቅብላትና አክባር ለሰዓት እንዴ ነአተምም፣ አርእስ አክባር እግል ንድገም እግልኩም። 8 ማርስ እድንያይት አምዕል አዋልድ አንሳት ዲብ አቃሊም ጋሽ በርካ ወዐንሰባ ተዐየደት። መክተብ ዓም ኦዲተር ዲብ አስመራ ምስል ዐማይሉ ናይ ኦዲት ሖል ዲቦ እጅትማዕ ወዳ። ፈርዕ ምህሮ አቅሊም ግብለት በሐር ቀያሕ ብቅዕ ምህሮ እግል ልትወቀል እብ ሕበር እግል ልትከደም ክምሰል አትሐዜ ሸርሐ። ኢራን ስያደተ እግል ተአድምን ምን ድፋዕ ዲብ ህጁም እግል ትትዐዴ ክምተ አትአመረት። ሕኩመት ማውሪሸስ እብ ቃድየት ጀዛይር ቼጎስ ዲብ ብሪጣንያ ምስዳር ቃኑንየት ክምሰል ነስአ ሐበረት። ወአሜሪካ ወቬኔዙዌላ ናይ ዲፕሎማስየት ወእቅትሳድ ዕላቃተን እግል ለአተርዳ ክምሰል ካድማ ተአመራ። ከግድም ሓይሳም ወሓይሳት መተቅብለትና ለእግል እለ ሳዐት ዱሉይ ዐለ አክባር ዲብ እለ ታምም ሀላ። ምስል ለተሌ በራምጃትና ወቅት በኪት ንተምኔ።